ဒီနေ့မှာရွာထဲမှာရှိတယ်ပေါ့နော်အဲလူကြီးလူငယ်တွေနည်းနည်းဟွာလေပြင်းနေမှာဆိုတော့အုံနေသွားစားမလို့ပါအဲလူကြီးတွေကိုမေးခွန်းလေးတွေမေးမယ်မေးလို့အဲဖြေနိုင်မယ်ဆိုရင်ဟွာတယောက်ကိုပတ်စံ5,000စီပေးမယ်ပေါ့နော်အမေပတ်စံပေးရောအမေပတ်စံမေးနေတယ်ခဏလေးအမေတမိပတ်စံပေးရောအရင်အခုမှရောက်တာဆိုတော့လေအဲရောက်ရောက်ချင်းမဲ့အဲဘာလို့ရင်ကောင်းမလဲစဉ်းစားနေโอเคမရေးတော့ရေးနေလိုက်သေးတယ်အေးနဲ့သိနော်ပေးလိုက်တယ်ပေါ့နော်တယောက်မိကွန်းကနည်းနည်းညားမယ်ဆိုတော့တယောက်က5,000အရင်ပေးမယ်အေးသင်ချင်လာပါဦးမေးချင်လို့လာပူချက်လောင်ချက်ကတော့ပြောမနေနဲ့တော်တော်ပူလာအေးလာထိုင်မလားထိုင်ပြီးပြောချက်ရတယ်လေထိုင်ပြီးပြောလည်းရတယ်။โอเคအဲ့ဒါဆိုတော့မေးမယ်နော်။ခဏကြီးရေးမေးနော်။မေးအောင်မေးရသေးဘူးလို့ဖြစ်တာတော့။โอเคအပြည့်အမြန်ဆုံးတတ္တဝါချင်သိရဲ့ကြက်သိရဲ့တမင်ရဲ့သုံးခုတည်းတစ်ခုရေးရအောင်။ချင်သိရဲ့ကြက်သိရဲ့ကြက်သိရဲ့တမင်ရဲ့တမင်ရဲ့အဲ့ထဲမှာအပြည့်အမြန်ဆုံးတတ္တဝါဘာတတ္တဝါကြက်သိလား။ဟမ်ပြောလို့မရဘူး။ဘာစိတ်ချမ်းသာတွေဟာဖြစ်တာ။မိုင်းတစ်ခုရေးလိုက်လေ။သားတော်ပြန်မမင်းနဲ့လေတခုကိုဒုံဒုံချပြီးယူလိုက်ကျသည့်ရဲ့ချင်းသည့်ရဲ့တမင်ရဲ့မှာဘယ်ဟာအပြည့်အမြန်ဆုံးလဲတမင်ကျသည့်ရဲ့ဘယ်ဟာပြရမလဲမိုင်းရမစင်းသားမင်းနဲ့လေဟဲ့ရတယ်မင်းပြီကျသည့်လားကျသည့်မနဲ့ဟာကျသည့်ပါအေးမနဲ့မိုင်းလေကွာတကယ် congratulation လေးရှိမှာ5,000ရသွားပြီဈေးဥပေါက်သွားပြီအိုင်ကူမကောင်းတဲ့အကျင့်စရိုက်ဘယ်နှပါးရှိလဲပါလေစီတော့ဆယ်ပါရှိတယ်၈ပါရှိတယ်၁၆ပါရှိတယ်အဲ့ဒီကအပြည့်အမှန်ကိုရွေးရမှာမကောင်းတဲ့အကျင့်စရိုက်၁၆ပါရှိတယ်၈ပါရှိတယ်ဆယ်ပါရှိတယ်ဆယ်ပါပေါ့အေးမိုင်းကူမနဲ့အရင်မတော်တယ်အာအဲ့လိုမျိုးဖြစ်နေရမှာအဲ့လိုမျိုးရောနားမအကြီးတော်လို့ရတာရမှာပဲချမ်းသာပါအနေချင်းလို့ဘေးကင်းပါစေတော်သွားလီရလားလီရသူတို့ကောင်းနဲ့တွေ့ပါစေเออมากองดอบีกุฑานาดิกินเส้นมาดิดอมาเลยมาเลยเนาะมาว่าต่อเลยเปียจินเนอุนิโดเองมาหม่านเลียมาจีเซ็งเนี่ยโอเคไจทีโอไจทีโอพะยะเบญญุมาชื่อล่ะตะทงเยไจโถเยพี่รู้ရှင်มอละมะเยเบญญุมาชื่อล่ะจ้าวูยาดอตะทงนูจ้าวูยาเลยไจทีโอพะยะเลยโอเคไจทีโอพะยะตะทงเยไจโถเยมอละมะเยเเม่มาရှိတာအဲ့၃မျိုးလုံးအဲ့လိုပဲပြောတာ၃မျိုးတည်းကတစ်ခုရွေးရမှာတစ်ခုပဲရွေးရမှာဟောလည်းနဲ့ကြိုက်ထူကြိုက်ထူလို့ကြားဘူးလေအဲကြိုက်ထူပြောလိုက်တထုံပြောလိုက်နဲ့လုံးပဲဘယ်ဟာအတိကျလဲလို့အတိကျပါလဲဘာလဲကြိုက်တာတစ်ခုဖြစ်တယ်တထုံပဲပြေးလိုက်ပါမဟုတ်ပါသေချာပြန်ပြေးပါဦးကြိုက်ထီးရိုးဆိုတော့ကြိုက်ထူလို့တော့ကြားဘူးတော့ကြားဘူးလားအေးကြားဝင်ဖြေထက်လိုက်အဲ့ဒါကြိုက်ထူကြိုက်ထူပဲဟုတ်ပြီไจโถဆိုရင်တော့5,000ရပြီပဲဘယ်ဘာနီဘာနီတထုံဆိုရင်မအောင်မလို့ဘာနီဟာတကယ်သားไจโถလို့ပြောဘဝုဒ္ဓရှိမှရမှာเนาะဟုတ်ပြီဟုတ်ပြီကိုကလည်းကိုကကြားတော့ကြားဘူးလို့ကိုအတိကျမဟုတ်ရမ်းဖြေရတာရမ်းဖြေရတာမရောက်ဘူးလားไจထီကိုရောက်ဘူးဘာနီအခုကြားဘူးတဲ့ဟာအကျိုးရှိသွားပြီဘယ်နဲ့တော့ไจโถအဲ့ဒါဆိုဘာနီသွားပြီတခြားလူမေးလာဦးမယ်ကဲညီမလေးကိုမမေးကိုမေးမယ်ပေါ့နော်။နွားတင်းကုန်တာမှာဆိုတော့မြန်မာနိုင်ငံမှာတိုင်းရင်းသားလူမျိုးပေါင်းဘယ်လောက်ရှိလဲ။140 135 150 135ဝေါ။သိကြပြီလား။သိကြ။သိကြတယ်တဲ့ဘယ်နှတန်းတော့။ဆယ်တန်းအောင်လား။ဆယ်တန်းအောင်ထားလား။ဟာရော့ငါလား။မိုက်တယ်ကွာ။ Okay ။နောက်တစ်ယောက်ကိုင်းစီယာမလားအာကိုင်းစီယာမကြီးကိုမင်းကိုမင်းမိတာမှားပြီငပလီကန်းချေကဘယ်မြို့မှာရှိတာလဲတန်တွဲရဲ့စစ်တွေရဲ့အမ်းမြို့ရဲ့ငပလီကစစ်တွေအေးသောင်းတွေသွားကြည့်နေရလားဟဲ့လားမင်းတော်ကိုကြီးသောင်းညီမလေးကိုအိုင်ကူဘာရဲ့ဘာပြေးလိုက်တာစစ်တွေစစ်တွေသေးချာပြန်ပြေပါဦးသေချာပြန်ပြေဦးလောက်အချိန်ပေးသေးတယ်စစ်တွေရဲ့အမ်းမြို့ရဲ့တန်တွဲရဲ့တန်တွဲသေချာလား
တော်ပြီးတိတ်ကြတယ်တန်တွဲတန်တွဲရပဲမှရှိရအဲ့ဒါဆိုငါပလီရပဲမှရှိရကြားလဲကြားဘူးမရောက်ဘူးပေါ့လောက်ရေးတော့တန်တွဲရယ်စစ်တွေရယ်စစ်တွေငါတို့မှကြီး3ကားပြေတာ3မျိုးထွက်တယ်3ကားပြေတာ3မျိုးထွက်နေလောက်တစ်မျိုးကိုအတိအကျရေးလိုက်မမမမတစ်မျိုးတိတိကျကျမမလို့လွယ်လွယ်မမဖြေချလိုက်တစ်မျိုးဖြေချလိုက်တစ်မျိုးတန်တွဲတန်တွဲတိကျပြီလားတိကျပြီတိကျပြီနော်တိကျနော်တိကျရင်9000ရပြီတိကျရင်တော့9000ရပြီတန်တွဲဘာဘယ်နဲ့စစ်တွေတော့ရှောက်ပြေတာ3ကားရှောက်ပြေတာတန်ကောင်းလို့အပြီးတန်တွဲကလေရော့အိုက်ကူ9000ရဖို့သူမဲတန်တွဲတွေရောစစ်တွေတွေရောအန်းနေရောတန်တွဲကိုလုံးလုံးဒိတ်ကန်ချလိုက်လို့အေးအလားနောက်ထပ်တစ်ယောက်နောက်ထပ်မေးလေโอเคကျွန်တော်ပဲကြည်နော်ကျွန်တော်ချောလားချောတယ်လေလို့နမီချောတာပေါ့ဟောဟာယဟန်ကျင့်ဝတ်ဘယ်နှပါးရှိလဲ4ပါးရဲ့5ပါးရဲ့6ပါးရဲ့ယဟန်ကျင့်ဝတ်အဲအာဘုန်းကျင့်ဝတ်လေးပါးရ၅ပါးရ၆ပါးရအဲအဲ့ထဲကဘယ်ကအဖြစ်မှန်လဲရန်ကျင်းဝင်ကလေးပါးလေးပါးလေးပါးအင်းတိကျပြီလားတိုက်တာကိုဖြစ်လေးပါးလေးပါးအင်းရန်ကျင်းဝင်လေးပါးအင်းရန်ကျင်းဝင်လေးပါးဟုတ်လားမှားတယ်ရန်ကျင်းဝင်၆ပါး၆ပါးဒီလေးပါးနဲ့အမေရှင်ကြီးဆက်နေရပါငါကျမအချင်းကြီးဆောင်းမသိဘူး၆ပါးမသိဘူးရန်ကျင်းဝင်၆ပါး၆ပါးဆိုတော့တိတ်မရလိုက်အောင်နော်အဖြစ်ဟိုပါပဲဟာပါလေဟိုပါဤပေါ်ကမသိဘူးမမမကြမ်းမကြဘူးတိမာသက်မြင်တော့ဘူးအဲ့လိုပဲရိခိတ်ချိန်မိတာမာသက်မြက်နောက်ကပြေတော့ပြန်မရတယ်မွေးဒီမျိုးမြက်စွာဖះရှင်ရဲ့နာမည်အရင်တုတ်တော်တနာရဲ့ဖားကြီးတာလဲတုတ်တော်တနာရဲ့တိတ်ထိတ်ထရရဲ့ဟုတ်တာငါ့ကိုသွားတယ်မေးငါတုတ်တော်တနာတုတ်တော်တနာအင်းမြက်စွာဖះမြက်စွာဖះရဲ့နာမည်အရင်တုတ်တော်တနာဟုတ်ပြီသွားတယ်ငါအဲ့နာမည်မေးငါရတာဘုံငါတိတ်တထဟောလာပါဘာအခုလို့ရွာလေးတွေလို့ဒီလိုလောက်တာလို့ဘဟုတုတရှောင်းလို့လို့လောက်ပြီပါလို့နောက်လေမေးပေးမယ်မေးပေးမယ်ဟုတ်ပြီကျွန်တော်ထပ်လောက်ပေးမယ်ကိုလည်းလေးအဝပြုတ်ထားမှာပေါ့နော်လေးလေးလာထားမှာလေကျွန်တော်မေးမှာအေးခုကတခါမှမဘာမှမပြောဘူးမဆိုဘူးလေအရင်ဆိုင်လို့ပြည့်နေတာနော်နောက်နောက်ကိုရွာဟာလေတူမလားတူမ9000ရသွားတယ်နော်အေးအဝညီမီကိုလေးနောက်နောက်ကြတော့ရွာမှာဘဟုတုတရှောင်းလို့ဟုတ်တယ်ဟုတ်တယ်မေးမယ်မေးမယ်အေးအဲ့လိုပြောတာအခုကလုံးလုံးဘာမှကိုမသိပဲနဲ့ဒီလိုကောက်မိလိုက်တာအပေါက်တဲ့တဲ့လူတွေတဲ့တာပေါ့ဟုတ်တယ်ဟုတ်တယ်မတဲ့တဲ့လူလည်းမတဲ့ဘူးပေါ့အေးပါအေးပါအခုကျတော့ငါမမီးပဲနဲ့ဖြေးမလားဖြေးရမှာပေါ့မှန်မှန်တာအပါထားလို့မှန်9000ရမယ်မှန်ရင်တော့ဘလာပေါ့မြက်ခုံးမွေးဘယ်နှပင်ရှိလဲအမလေးအပင်ပေါင်းတော့ရေနိုင်ရွယ်မတူဒီလားမလေးမရေနိုင်ဘူးလို့ပြရမှာလေဩမှန်ရမှာပဲအောင်မပြေနိုင်ပဲနဲ့ဘယ်လိုပြောရမလို့အဲ့ဒါနေရောရတယ်မိုးတော့မငိုပါနဲ့အေးမငိုပါနဲ့ဟိုကကျွန်တော်တခြားလွယ်တဲ့အောင်မေးမယ်ဘောနော်ဟာဟိုပါရဲ့ဗရမယာရဲ့အယောင်ကဘာယောင်လဲအစိမ့်ဗရမယာအစိမ့်လားအဲ့ဒါတခြားစဉ်းစားပြီးပြောဗရမယာအနီအနီအနီအဝအနီအဝအစိမ့်အနီပဲဗရမယာရဲ့အယောင်အမေမဟုတ်ဘူးအနီအနီအဲ့ဒါဆိုကြောက်စိမ့်ရဲ့အယောင်ကတော့ကြောက်စိမ့်ရဲ့အယောင်ကတော့အစိမ့်ပေါ့ကလေးအဲ့ဒါဗရမယာရဲ့အယောင်ဘာခိမ့်တာအစိမ့်လို့ပြေးတာဘာခိမ့်တာသွားစိမ့်တာပြောလဲဘာယောင်တော့ပြောဗရမယာအယောင်ဘာယောင်တော့နောက်ဆုံးတစ်ခါအနီလို့အေးအနီဆိုရင်တော့အနီဆိုရင်တော့အနီဆိုရင်တော့9000ရပါတယ်ဘာဗရမယာရဲ့အယောင်အစိမ့်တယ်နော်ကြားလဲကြားဘူးပါတယ်ဟလာโอเคပြောလားပြောပါအဲ့လိုမီးတော့မဖြေတတ်ဖြေတတ်ဖြေရတာပြောတာပေါ့အေးပါဟုတ်ပါပြီဟုတ်ပြီနောက်လည်းလာမေးရမလားမေးလေပါနေတိုင်းမေးရမလားနေတိုင်းမေးလေလေငါတော့တဲ့ရနေတိုင်းလိုက်ခဲ့ဟုတ်ပြီဟုတ်ပြီငါပလီကန်းချေကဘယ်မှာရှိတာလဲဟွာဟိုဘယ်တန်တွဲရယ်အမ်းမြို့ရယ်စစ်တွေရယ်ငါပလီကန်းချေကတန်တွဲရယ်အမ်းမြို့ရယ်စစ်တွေရယ်အဲ့သုံးမြို့ဘယ်မြို့မှာရှိတာလဲငါပလီကန်းချေကငါမပြောတတ်လားတန်တွဲမြို့ရယ်စစ်တွေရဲ့စစ်တွေရဲ့
อันนี้ไม่เอาผู้เลยไม่เอาผู้เลยไม่เจ้าผู้ล่ะเอ๊ะน้ำแม่ตัดตัววางอะไรงับปลีกันจีโตเจ้าผู้เราไม่เจ้าผู้เราเอ๊ะเบี้ยมีมาชีอะไรอันมีสิเด็ดที่ไหนอันมีว่างับปลีกันจีดีอันมีเรื่องสิดีอันมีที่จะไปเนาะเออรู้เองงาเราที่ไหนลงมาไม่ติดอ่ะพี่มาม่างาเราไม่เอามาเลยเนาะงับปลีกันจีเบี้ยมีมาชีอะไรเปล่ามาละเออว่าพี่มาสูรุไม่กวนตะขาได้ยีละ ยาเด็ดพี่มาสูรุเนาะดีมั้ยงับปลีกันจีดีเด็ดตันด้วยมิวมาชีบ่ะด้วยงาอยากลงมาไม่ติดอ่ะเฮ้ยใจที่โยมิวอ่ะเป็นมิวมาชีอะไรใจทูเย่ตะทงเย่มอลำไยยังยังกงมิวบ่ใจที่โยเลยใจที่โยล่ะพี่ต้องกูเป็นอะไรใจด่าอยู่อ่ะมั้ยใจที่โยมิวก็ใจที่โยอ่ะเป็นมิวมาชีอะไรใจทูเย่ตะทงเย่มอลำไยไอ้ต้องกูเรียกอยู่อ่ะมั้ย ใจทงเย่ใจทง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 เย่ใจทงบ่ใจทงเตะจ้าพี่บ่ใจทงสูงอะไรอย่างมั้ยมาเนี่ยยะยะฮันจิ้งเว็บบรรณาบ้าสิเลยเลี้ยบ้าอย่างงาบ้าอย่างเช่าบ้าอย่างยุ่ยงาล่ะเตะจ้าพี่ล่ะเตะจ้าเลยอะไรไปย่ามั้ยเปโบตะมีอยู่เปลี่ยนจีเพี้ยงมาล่ะ ไปไปไม่เอาไปไปไม่เอาจันทร์นี้อาจารย์งามีอาม่าอย่างนี้เหรอเหรออาเจ้าหมอบูเนาะอ่าอาเจ้าหมอบูนี่ก้องอะไรล่ะนี่ก้องเนี่ยอีข้าเนี่ยอาลาลูกมึงติงอู้ดูอากูอาม่าอย่างเอ็งเนี่ยอาลาบูอ่ะไม่กูไม่กูไม่แม่พี่มาล่ะป้าไม่มาว้าว้าเมียสวาพญาเนี่ยนำเอเย่ก้อรมะเย่ไต่ตะทะเย่ดีวะไรเย่ ไอ้ต้องกูเรียกตะคุมันนายเยี่ยมโกรธมาเนี่ยสวาพญาเนี่ยนำเอเย่ก้อรมะเย่ไต่ตะทะเย่ดีวะได้เย่ต้องกูเรียกตะคุยเยี่ยมมาง่าไม่รู้นิ้วตู้นำเองอ่ะพญาไม่รู้ง่ากูรวยรวยลิ้นเนี่ยแค่นี้ละเออเอาเด้อตู้อ่ะอะไรมาเรียกพญาเอาเด้อน้อพญาดีจะสู้เวียสิดีอ่ะง่ามีน้อพญาจะสู้มีเอาเนี่ยเอาเด้อน้อส่งยันดีเลยน้อส่ง ไอ้นอกทุ่งมามาไล่อ่ะตั้วพี่เฮาเด้ตั้วพี่พยายามพยายามเนี่ยนำเอเย่เอ๊ะอะล่ะอะหมายยิงงาฎาชุบดิอะหมายยิงสิเด้งาหมัดท่าดาตาอุสิดีดีซาอุสิจุยไล่เลยจุยไล่กอรมะลาไต่ตะทะลาไต่ตะทะเมนะอะตู่ๆเวไต่ตะทะเมนะเนี่ยกอรมะอะเพ็ดตั้วดาเวไต่ตะทะเมนะอะสะปะทะมะต้อเถ็ดตั้วดาคาจะไม้มาแลฉะบะแค่ดาตาตะมี้แลฉะบะแค่ดาอะกုံปิ๊บะแค่ดาหมาไล่ดาเนนโนถ้าถ้าไหนล่ะ ได้ตาสู่มั่นเลยย่อมั่นงาดองมั่นเลยนะป้าจ๋าไม่รู้จะงามีโหตะแกอล้นยาอเปียวหมดพูเตวี้งามะเนี่ยอ่ะอ่ะเนี่ยดิก็เนี่ยมาดิเปางามะสิไม่ใช่มาลีหยอดดีล่ะหยอดเด้อแล้วอะรู้มักขินอีรู้บาดิว่าอาชีนี่ก้าวจ่าเลยล่ะไม่ติดหูลิอะล่ะสอใต้ๆนี่တော့กูไม่ติดหรอกไม่ติดดิเปียวตาหยอดเด้อเนาะกูหาดิโพรู้เปียวตา แต่เนี่ยมันนี่อะไรมันฮะเตชะพี่เนาะไอ้มันงาดองยาพี่อะพี่มาลุงงาดองยาพี่งาดองเนี่ยอะไรก็จะงาพี่กุโซยาเนาะงาดองเนี่ยเลยสุดยอดตะตองยาเออพี่เลยสุดยอดเลยนะเนนเนนลาลุหมอบผู้มันนี่อ่ะอ๋อติงวุรุอ๋อมายาเนี่ยมูเอเลยอ๋อมายาเนี่ยมักขินีรออาลุนีก็ก้องให้ลามะดีกูสีวายิอศีบีเอลาโหลฮะ งาเนนโนอ้งน้องเนี่ยสินตาจีเมียสีเดิมมาเนี่ยเมียสีเดิมปอเนี่ยฮะเนาะโหกองนี่เนี่ยเนนโนอภิเนี่ยอมียาတော့မပို့ဘူးငါပြောင်ပြောင်ပဲဟုတ်ပြီဟုတ်ပြီနေဟောငါကလေးမလိန်မလိန်မပါမလားကလေးများပဲလိုဖြစ်ဖြစ်ပါဘုရားနေဟောငါပူလို့ပြောတာဟုတ်ဟုတ်ဟုတ်သဘောပေါက်လားဟုတ်ဟုတ်ဟုတ်လိန်လိန်မာမနေဟုတ်အလူတန်းလှုပ်စားဟုတ်အလူတန်းလှုပ်စို့ချင်းနေဟောမြောက်ချင်းပင်ချင်းမဟုတ်နေလေးတဲ့အခြေနေကော
ကိုယ်သူလို့ယဟန်ယဟန်ကျင့်ဝတ်ဘယ်နှပါးရှိလဲ၄ပါးရ၅ပါးရ၆ပါးရအဖြစ်မှာပါလဲ၄ပါးနဲ့တူတယ်၄ပါးသိကြတယ်နော်ပြဲတော်ပြီလားတော်ပြီရော့မှားတယ်မှားတယ်တထောင်ပဲရမယ်ယဟန်ဝတ်တရား၆ပါးရှိတယ်အမမမညာရွှေ့ပြီလားရွှေ့ပြီကိုအန်ဒီမေမနောက်တူလဲချိန်မေမနော်ဒါမိုင်းနော်မကောင်းတဲ့အကျင့်စရိုက်ဘယ်နှပါးရှိလဲ၁၆ပါးရ၁၀ပါးရ၈ပါးရမကောင်းတဲ့အကျင့်အကုန်လုံး
10 บาสิหมาเด้ง้าเราน่ะไม่อยากเดี๋ยวเอาน่ะไม่อยากมะก้องเนี่ยอิจฉ์อ่ะหัวเลยมะก้องเนี่ยอิจฉ์อ่ะ10บามาอีเย10บากูเนี่ยดูซิอ่ะ10บาเลย10บาอ๋ออีกูกูมาตรียาเอ้อยีโดเมียอยีโดเมียตะถองยาเด้หุล่ะอืมเอ้ยีโดเมียตะถองตะไล่ตาหัว 5 ถองยาเด้หุล่ะบรูเลยอ้วยบรูเลย 5 ว่าอ่าเมษวาพญาเยนามเอยินกอรมะเยไตตถะเยเทวดาเยไตตถะไตตถะโหลฮะจ้วนไหลเลยฮะฮะไม่ได้เฮ้มิ้วมาชื่อดาแลงกะปลีมิ้วอ่ะสิตวยเยอั้นมิ้วเยตั่นด้วยเยสิตวย ฮ่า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 ฮ
อ่ะพี่เมียนซงตะตะวะจะติเยฉินติเยตะเมนเฮ้ยๆไม่จะติฮะจะติจะติเตชาพี่ล่ะเตชาอ้าวไอ้กูแม่เนี่ยฮ่ามาเนี่ยโอ้เย็นข่มแล้วล่ะเอ้ยฮ่างาค่ําเมตองตินน่ะเอ้ยดิงาไม่สู้อ่ะกระบาบอมาอเมญซงตองเมี่ยวหมอตองเย เอวระตองเยคากาโบราซีตองเยเบเบตองဖြစ်မှာค่ะမာမြင်မြည်ကြီးอ๋อคากาโบราซีตองเยမြင့်မို့တောင်เยเอวระตองเยကဘာဘောမှာအမြင့်ဆုံးတောင်อ่ะဘဲတောင်ဖြစ်မလဲမြင့်မို့တောင်မြင့်မို့တောင်မာရတာကြောင့်ဘာကြီးပြောတယ်ဘာကြီးတောင်မာမန်းနေเอวระตองเอวระตองဟွာใจที่โยพะยะဘဲมาရှိတာလဲ ตะถုံเยมอละมายเยไจ้ถูเยว่าอยู่ดาเมรังโหไจ้ถูอ๋อไม่ไหลล่ะฟูฟูเลยตูรู้ค่ะฮัลล่ะยังเปล่าล่ะฟูฟูเลยไม่ดีไจ้ถูไจ้ถูล่ะอ่ะยังเปล่าล่ะเด้ไม่ได้ล่ะดาแม่ไม่ท่าเนาะบูตูล่ะเด้นอกดาไม่ท่าเนาะเนาะซะเปนเสียสุดแล้วซะเปนเนี่ยไม่ตัดตามไม่อ่ะมาเด้นะข้าวมันซะเปนมุ้ยเปนน่ะมุ้ยหีเลย โอเคอ่ะละกษัตริย์อ่ะหัวเมียนมาနိုင်ငံရဲ့အကြီးဆုံးမြို့တော့ရန်ကုန်ဟုတ်လို့လားဟုတ်တယ်โอเคရန်ကုန်မှာเนาะကဘာပေါ်မှာအမြင့်ဆုံးတောင်ဧဝရတောင်ရဲ့မြင့်မို့တောင်ရဲ့ခါကာဘူရာစီတောင်ရဲ့တုံးကူတွေတခုကြီးခါကာဘူရာစီတောင်ဟမ်ခါကာဘူရာစီတောင်ဟမ်ဟုတ်ပါရဲ့ဒီကြောင့်မဲလုံးနောက်တော့တခါချက်ဆိုပေးမယ်အော်ချက်ပေးရမှားနေသေးတယ် အမြင့်ဆုံးတောင်ခါကာဘူရာတောင်ရဲ့ဧဝရတောင်ရဲ့မြင့်မို့တောင်ရဲ့အမြင့်ဆုံးတောင်နဲ့မြင့်မို့တောင်နောက်တစ်ချိန်ပြေခွင့်ပေးလိုက်ပါမယ်၃ချိန်၃မျိုးထွက်နေတယ်အားဒါမှမိုင်းလဲကိုကြီးနောက်တစ်ချိန်ပြေလို့ရသေးတယ်ရေဘောတောင်နေထဲမှာလူတွေအများဆုံးပြောတာတော့မြင့်မို့တောင်လို့ပြောတာ မြို့မတော်မကကုန်ကျေးဇူးကြီးလာတယ်လို့ပြောတာဒါပေမဲ့အဲနိုင်တာပေါ့နော်ဗမာဗမာတွေရဲ့အကြီးဆုံးတောင်ကဘာနဲ့ချီရလားအင်းနိုင်ငံတကာနဲ့ချီပြီးတော့ပြောတဲ့ဥစ္စာဟောကဘာနဲ့ချီရအဲ့ဆိုရင်တော့ဧရတောင်အကြီးဆုံးပါအဲ့ဧရတောင်အကြီးဆုံးလူတွေနိုင်ကျင်တာဆိုရင်တော့ကဘာမြို့မတော်မကြီးတော့ဗောဒါကဘာလုံးနဲ့နိုင်ကျင်တော့ရောငါးတောင်မင်းကသုံးကားပြေယူ ကဘာလုံးနဲ့ကဘာမမမြင်ဆုံးလို့ပြောလိုက်လေ။အော်။ကဲဒါအခုကတော့မေးခွန်းနေမေးပြီးသွားပါရင်တော့ပေါ့နော်။အစုံမဲ့ဖြေနိုင်တဲ့လူလည်းရှိသလိုမဖြေနိုင်တဲ့လူတွေလည်းအများကြီးပေါ့နော်။သွားလိုက်ပါဦးမယ်။
more. Pulau ni apa?